ሰላም ለክሙ ለኵልክሙ ተለውቲ YouTube ቻናልየ። እፎ ሀለውክሙ? አነ ዳኅና ነየ። ዮም ዘአምጻእኩ ለክሙ መዝሙረ ዳዊት ንባብ ውእቱ ለእመ ሀለወኒ ጌጋይ ዐርዩኒ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መዝሙር ዘዳዊት አሐዱ። ፍካሬ ዘጻድቃን ወዘኃጥኣን። መዝሙር ዘዳዊት። ሃሌ ሉያ። ብፁዕ ብእሲ ዘኢሖረ በምክረ ረሲዓን ወዘኢቆመ ውስተ ፍኖተ ኃጥኣን ወዘኢነበረ ውስተ መንበረ መስተሳልቃን። ዘዳእሙ ሕገ እግዚአብሔር ሥምረቱ ወዘሕጎ ያነብብ መዓልተ ወሌሊተ። ወይከውን ከመ ዕፅ እንተ ትክልት ኀበ ሙሓዘ ማይ እንተ ትሁብ ፍሬሃ በበጊዜሃ ወቈጽላኒ ኢይትነገፍ ወኵሎ ዘገብረ ይፌጽም። አኮ ከመዝ ኃጥኣንሰ አኮ ከመዝ ዳእሙ ከመ መሬት ዘይግሕፎ ነፋስ እምገጸ ምድር። ወበእንተዝ ኢይትነሥኡ ረሲዓን እምደይን ወኢኃጥኣን ውስተ ምክረ ጻድቃን። እስመ ያአምር እግዚአብሔር ፍኖቶሙ ለጻድቃን ወፍኖቶሙ ለኃጥኣን ትጠፍእ። መዝሙር 2። ለምንት አንገለጉ አሕዛብ ወሕዝብኒ ነበቡ ከንቶ። ወተንሥኡ ነገሥተ ምድር ወመላእክትኒ ተጋብኡ ምስሌሆሙ ኅቡረ ላዕለ እግዚአብሔር ወላዕለ መሲሑ። ንበትክ እምኔነ ማእሰሪሆሙ ወንገድፍ እምላዕሌነ አርዑቶሙ። ወይነብር ውስተ ሰማይ ይስሕቆሙ ወእግዚአብሔር ይሳለቅ ላዕሌሆሙ። ሶበ ይነቦሙ በመዓቱ ወበመዓቱ የሀውኮሙ። ወአንሰ ተሠየምኩ ንጉሠ በላዕሌሆሙ በጽዮን በደብረ መቅደሱ ከመ እንግር ትእዛዞ ለእግዚአብሔር። እግዚአብሔር ይቤለኒ ወልድየ አንተ ወአነ ዮም ወለድኩከ። ሰአል እምኔየ ወእሁበከ አሕዛበ ለርስትከ ወምኵናኒከኒ እስከ አጽናፈ ምድር። ወትርዕዮሙ በበትረ ሐጺን ወከመ ንዋየ ለብሓ ትቀጠቅጦሙ። ወይእዜኒ ነገሥት ለብዉ ወተገሠጹ ኵልክሙ እለ ትኴንንዋ ለምድር። ተቀነዩ ለእግዚአብሔር በፍርሃት ወተሐሠዩ ሎቱ በረዓድ። አጽንዕዋ ለጥበብ ከመ ኢይትመዓዕ እግዚአብሔር ወኢትትሐጐሉ እምፍኖተ ጽድቅ። ሶበ ነደት ፍጡነ መዓቱ፣ ፍጡነ መዓቱ ክልቲኡ ቦን ይበሃል እዩ። ብፁዓን ኵሎሙ እለ ተወከሉ ቦቱ። መዝሙር 3። እግዚኦ ሚ በዝኁ እለ ይሣቅዩኒ፣ ብዙኃን ቆሙ ላዕሌየ። ብዙኃን ይቤልዋ ለነፍስየ ኢያድኅነኪ አምላክኪ። አንተሰ እግዚኦ ምስካይየ አንተ፣ ክብርየ ወመልዕለ ርእስየ። ቃልየ ኀበ እግዚአብሔር ጸራኅኩ ወሰምዓኒ እምደብረ መቅደሱ። አንሰ ሰከብኩ ወኖምኩ ወተንሣእኩ እስመ እግዚአብሔር አንሥአኒ። ኢይፈርህ እምአእላፍ አሕዛብ እለ ዐገቱኒ ወቆሙ ላዕሌየ። ተንሥእ እግዚኦ አምላኪየ ወአድኅነኒ፣ እስመ አንተ ቀሠፍኮሙ ለኵሎሙ እለ ይጻረሩኒ በከንቱ። ስነኒሆሙ ለኃጥኣን ሰበርከ። ዘእግዚአብሔር አድኅኖ ወላዕለ ሕዝብከ በረከትከ። መዝሙር 4። ሶበ ጸዋዕክዎ ለእግዚአብሔር ሰምዓኒ ጽድቅየ ወእምንዳቤየ አርኀበ ሊተ። ተሣሃለኒ ወስምዓኒ ጸሎትየ። ደቂቀ እጓለ እመሕያው እስከ ማእዜኑ ታከብዱ ልበክሙ፣ ለምንት ታፈቅሩ ከንቶ ወተኀሡ ሐሰተ። አእምሩ ከመ ተሰብሐ እግዚአብሔር በጻድቁ፣ እግዚአብሔር ይሰምዓኒ ሶበ ጸራኅኩ ኀቤሁ። ተምዑ ወኢተአብሱ ወዘትሔልዩ በልብክሙ ውስተ ምስካቢክሙ ይትዐወቅክሙ። ሡዑ ምሥዋዕተ ጽድቅ ወተወከሉ ለእግዚአብሔር። ብዙኃን እለ ይቤሉ መኑ ያርእየነ ሠናይቶ። ተዐውቀ በላዕሌነ ብርሃነ ገጽከ እግዚኦ ወወደይከ ትፍሥሕተ ውስተ ልብነ። እምፍሬ ሥርናይ ወወይን ወቅብዕ ብዙኃ። በሰላም ቦቱ እሰክብ ወእነውም እስመ አንተ እግዚኦ በተስፋ ባሕቲትከ አኅደርከኒ። መዝሙር 5። ቃልየ አጽምእ እግዚኦ ልቡ ጽራኅየ ወአጽምአኒ ቃለ ስእለትየ ንጉሥየኒ ወአምላኪየኒ እስመ ኀቤከ እጼሊ። እግዚኦ በጽባሕ ስምዓኒ ቃልየ በጽባሕ እቀውም ቅድሜከ ወአስተርኢ ለከ። እስመ ኢኮንከ አምላከ ዘዓመፃ ያፈቅር ወኢየኀድሩ እኩያን ምስሌከ ወኢይነብሩ ዐማፅያን ቅድመ አዕይንቲከ። ጸላእከ እግዚኦ ኵሎሙ ገበርተ ዓመፃ ወትገድፎሙ ለኵሎሙ እለ ይነብቡ ሐሰተ። ብእሴ ደም ወጐላዌ ያስቆርር እግዚአብሔር። ወአንሰ ብዙኃ ምሕረትከ እበውእ ቤተከ ወእሰግድ ውስተ ጽርሐ መቅደስከ በፈሪሆትከ። እግዚኦ ምርሐኒ በጽድቅከ ወበእንተ ጸላእትየ አርትዕ ፍኖትየ ቅድሜከ። እስመ አልቦ ጽድቅ ውስተ አፉሆሙ ወልቦሙኒ ከንቱ። ከመ መቃብር ክሡት ጐራዒቶሙ ወጸድሐዉ በልሳናቲሆሙ። ኰንኖሙ እግዚኦ ወይደቁ በውዴቶሙ ወበከመ ብዝኀ ሕብሎሙ ስድዶሙ እስመ አምረሩከ እግዚኦ። ወይትፌሥሑ ብከ ኵሎሙ እለ ይትወከሉከ። ለዓለም ይትሐሠዩ ወተኀድር ላዕሌሆሙ ወይትመክሑ ብከ ኵሎሙ እለ ያፈቅሩ ስመከ። እስመ አንተ ትባርኮ ለጻድቅ እግዚኦ ከመ ወልታ ሥሙር ከለልከነ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ዮም ዘመጻእኩ በንባበ መዝሙር ዳዊት ውእቱ፣ አንትሙሰ ትብሉኒ ኵለሄ ታመጽኢ አማርኛ፣ ልሳነ አማርኛ ወኢናጸምዖ ትብሉኒ፣ ወአንሰ አምጻእኩ ለክሙ ንባበ ግዕዝ ወካልአ አሚረ አመጽእ ለክሙ ክልኤቱ ልሳን ትግርኛ ወልሳነ ትግርኛ ወልሳነ አማርኛ ውእቱ ዘአመጽእ ለክሙ። ለእመ ተሰናአወክሙ ግበሩ ሊየ like፣ subscribe። ከወጢን እስከ ፍጻሜ ዘአጽማእክሙኒ እሴብሐክሙ ጥቀ አኀውየ።